ໄໝ່ສົງຄ່ະ ໄໝ່ສົງ ພີ່ໆນ້ອງໆ ຜູ້ປັນແຮງຂ່າວສາຍໝາກຫອມກົກກອກຄ່ະ. ມື້ນີ້ກໍເປັນວັນທີ 15 ເດືອນທັນວາ ປີ 2025 ໃນຕອນລາຍການເຮົາຄ່ະ ຕອນນີ້ດຽວເອົາພີ່ໆນ້ອງໆເຮົາຄ່ະມາຖອມດ້ວຍຂ່າວເງົາ ໄດ້ມີຢູ່ສອງຕອນຄ່ະ. ຕອນທີໜຶ່ງໃນ ເຈົ້າໜ້າທີ່ເຂົາຫຼາຍປາຫຼາຍຝ່າຍໂຮມກັນແຫວກໍລົງພື້ນທີ່ກວດທັດແຮງການ ປຍ ກໍກຸມໂຕໄລ່ແຮງການອັນອຳຈອມປັກເປິງໝາຍມີໃນອອກ. ແລ້ວກໍຂ່າວເງົາທຽງຫົວໜຶ່ງໃນ ຄົນເວງຕາກົງຫຼອມເຂົ້າເມືອງໄທ ແລະ ຖົງຢາເຈົ້າໜ້າທີ່ເຂົາກວດທັດຕິງຍອບຫຼາຍວ່າໃນຄ່ະ. ອ່ອນຕັ້ງເปิ้ນໄດ້ແດ່ກໍເຮົາມາຖອມດ້ວຍຂ່າວເງົາຫົວໃນອ່ອນຕັ້ງຄ່ະເນາະ. ເມື່ອວັນທີ 14 ເດືອນທັນວາ ປີ 2025 ນັ້ນ ຢູ່ທີ່ຫ້ອງການຝ່າຍຈັດຫາການງານເຈົ້າໜ້າທີ່ຝ່າຍກວດທັດຄົນເຂົ້າອອກເມືອງ ອີກປ້າເຈົ້າໜ້າທີ່ໃນພື້ນທີ່ຫຼາຍປາຫຼາຍຝ່າຍ ໄລ່ໂຮມກັນສຽວກໍລົງພື້ນທີ່ກວດທັດເຫ ປຍ ກໍລາດແໜເງົາລາຍທີ່ອັນໄລ່ກວດທັດວ່າສັງວ່າ ເຈີໄນເຮັດແໜຄ່ະ. ອໍ ເຢືອງອັນອັນທີ່ເຈົ້າໜ້າທີ່ເຂົາລົງພື້ນທີ່ກວດທັດໃນແຕ່ກໍເປີດຕາເຕ ກຸ້ມກຳລຸ່ມລາໂດຍເຖິງແລ ເຮກັງລອງຈ້າງແຮງການອັນອຳຈອມປັກເປິງໝາຍມີ ປຍ ກໍປ່ອງແລງແຈ້ງເຖິງພໍ່ລ້ຽງນາຍຈ້າງ ໃຫ້ເຮັດຈອມໜັງປັກເປິງໝາຍມີເຮັດແໜຄ່ະ. ໃນວັນທີ 13 ນັ້ນຄ່ະ ເຈົ້າໜ້າທີ່ເຂົາໄດ້ລົງພື້ນທີ່ກວດກາທັດທີ່ກາດນັດອັນມີໄວ້ຢູ່ທີ່ຕັ້ງປະຕອນທະວີວັດທະນາ ເມືອງກອກ ກຸງເທບຄ່ະ. ເຈົ້າໜ້າທີ່ເຂົາກວດທັດແສງລ້ານໃນ 16 ທີ່ອອກ ພົບທົບຫັນແຮງການອັນຜິດປັກເປິງໝາຍມີໃນຫ້າກໍຄ່ະ. ໃນຫ້າກໍນັ້ນເປັນແຮງການຜູ້ຊາຍ ຄົນເມືອງໂຮມໂຕມຽນມາສອງກໍ ເຮັດການໂດຍທີ່ອຳມີໃບຂວ້າງເຮັດການ ແລະ ອຳມີວັດໄວ້ຢູ່ໄວ້ທີ່ໃນເມືອງເຈີງໄທ ແລະ ທຽງສາມກໍຊ້ຳເປັນນາງຍິງ ຢິບໄວ້ໄວ້ ບຸກຄົນໄມ່ມີສະຖານະທາງທະບຽນນະຄະ ກໍຈະເປັນວັດ 10 ປີ ວັດໂຫສູນເຮັດນະຄະ. ອໍ ອັນເຂົາສາມກໍນັ້ນແທ້ກໍຍະເອົາຕັ້ງຜິດ ຍ້ອນເພາະວ່າອຳໄດ້ຍ້ອນໃບຂວ້າງເຮັດການວ່າຈັ່ງໃດຄະ. ເຫຼືອເສນັ້ນແນ່ ເຈົ້າໜ້າທີ່ເຂົານີ້ກໍຍັງພົບທົບຫັນພໍ່ລ້ຽງນາຍຈ້າງສາມກໍຄະເນາະ ໃນຕົວຕາມຕັ້ງຜິດ ເໝືອນຈັ່ງໜັງວ່າຈ້າງຄົນອຳມີວັດໄວ້ ວັດໄວ້ອຳເຕັມໂທນວ່າສັງວ່າ ເຈີໄນເຮັດຈັ່ງໃດຄະ. ເຮັດແລເຈົ້າໜ້າທີ່ກໍເອົາໂຕເຈີເຂົາທັງໝົດໃນຄະເນາະ ສົ່ງກວ່າທີ່ໂຮງຜະລິດສາລາແດງຄະ ເປີດຕາເຕກວດທັດໂຮຍຍາມມັນເສຍກໍຂັບເຄື່ອງກວ່າຈອມໜັງປັກເປິງໝາຍມີ ຫວານເມືອງມີນັ້ນວ່າຈັ່ງໜັງໃນ. ນັບຕັ້ງເອົາວັນທີ 1 ເດືອນທັນວາ ປີ 2024 ຕໍ່ພໍຮອດເຖິງວັນທີ 13 ເດືອນທັນວາ ປີ 2025 ນັ້ນ ເຈົ້າໜ້າທີ່ເຂົາໄດ້ໂຮມກັນຫຼາຍປາຍຫຼາຍຝ່າຍແຫວກໍລົງພື້ນທີ່ກວດທັດ ທັງເສັງທັງໝົດໃນ 43,832 ທີ່ ອັນໄລ່ເອົາຕັ້ງຜິດຊ້ຳ 1,442 ທີ່ ແລະ ກວດທັດແຮງການຢານເມືອງທັງໝົດທັງເສັງ 591,315 ກໍ ອັນຍະເອົາຕັ້ງຜິດມີຢູ່ 2,789 ກໍ ໃນນັ້ນຄະເນາະ ເປັນແຮງການທີ່ອັນຫິມການຄົນໄທ ເຮັດການທີ່ອັນເຈົ້າເກົ່າອຳມີສູນ ແລະ ເຮັດນັ້ນມີຢູ່ 1,558 ກໍວ່າໃນຄະ. ຕັ້ງຝ່າຍຈັດຫາການງານເຂົາຢືນຢັນວ່າ ເຕສືບກວດທັດກວ່າເຮົາໆແຮງໆແນ່ເນາະ ໜັງຫືແຮງການອັນເຂົາເຮັດການທີ່ໃນເມືອງເຈີງໄທນັ້ນ ພໍເຕຈອມປັກຈອມເປິງເຮັດການຈອມໜັງອັນເຈົ້າເກົ່າມີສູນໄລ່ເຮັດນັ້ນ ເຮັດຈັ່ງໃດຄະ. ອໍ ໜັງຫືເຕັມຕຸ້ມຍ້ອນ ແລະ ອຳຕຸ້ມເຕີ ລອງການງານພີ່ນ້ອງຄົນເມືອງໃນພື້ນທີ່ວ່າໜັງໃນຄະ. ເຫຼືອເສນັ້ນກໍຍັງປ່ອງແລງແຈ້ງເຖິງປັນ ຄົນຫວານຄົນເມືອງສັງເຈີໜັງວ່າ ພົບທົບຫັນແຮງການອຳຈອມປັກເປິງໝາຍມີຫ້າ ລອງສັງເສມວ່າຄະເນາະ ເຖິງລະເຈົ້າໜ້າທີ່ເຂົາໄລ່ຢູ່ຕາສີວ່າຈັ່ງໃດ. ຂໍ້ມູນໃນຄະໄດ້ປີມາທີ່ຫ້ອງການຂ່າວໄທ ເອົາຂ່າວສົດອອກໄວ້ວ່າຈັ່ງໃດຄະ. ລູກທີ່ຂ່າວງາໂຫໃນເຮແລ ກຳໃນເຮົາຄາໄດ້ອ່ອນກັນມາຖອມດ້ວຍຂ່າວໂຫໃນ ອັນນີ້ກໍໄຂຫຼາກຫຼາຍໄວ້ໃນຄະນະ ລູກທີ່ຢ້ານກົງຕາກົງມາໃນຄະ. ອໍ ເຈົ້າໜ້າທີ່ເຂົາກວດທັດກາລຳໜຶ່ງຄະ ຕ່າງມາຄົນຫຼອມເຂົ້າເມືອງ 26 ກໍໃນຄະນະ ທີ່ເລີຍວ່າ ສຳພໍສັດແໜ້ນລົງໄວ້ຄະເນາະ ທີ່ເຂົາຢູ່ຈອມກັນໃນການັ້ນຄະ. ໃນແຄບຫາງໃນ ພໍເຮົາຫັນໃນແຄບຫາງໃນ ແຕ່ຫັນໃນຕາຄະເນາະ ມັນເປັນກາ ແລ້ວກໍເຂົາໄດ້ແຫ່ໄວ້ສັງເສງໄວ້ໃຫ້ແນ່ ກໍຄົນໄດ້ຢູ່ເປັນ 26 ກໍ ທີ່ເລີຍວ່າ ເອນັ້ນນະເນາະ. ເມື່ອວັນທີ 14 ເດືອນທັນວາ ປີ 2025 ກໍເມື່ອວານນີ້ກ້ວຍຄະເນາະ ຕັ້ງຝ່າຍເຈົ້າໜ້າທີ່ພູມິພົນພອນເຂົາ ໄດ້ຮັບເຖິງລາດວ່າ ເຕມີລອງລັກລອມຕໍ່ຕ່າງແຮງການເຂົ້າທີ່ໃນເມືອງເຮັດຈັ່ງໃດເຮແລ ເຈົ້າໜ້າທີ່ເຂົາກໍປັກຕາໄປດ້ວຍໃນຄະເນາະ ເພື່ອວ່າຮອດເຖິງວ່າຄາວຍາມກາງໃນ 7 ໂມງປາຍ 30 ມິນິດນັ້ນໃນ ເຈົ້າໜ້າທີ່ເຂົາໃນກໍໄດ້ພົບທົບຫັນກ້າອັນລີຖັງເທີມຄະເນາະ ຫໍມາເຮັດຈັ່ງໃດນະ. ກຳນັ້ນເຈົ້າໜ້າທີ່ເຂົາໃນກໍໃຫ້ກຶດເປີດຕາເຕກວດທັດແທ້ໃນຄະ ເອົາພົບທົບຫັນນາຍສາມັນອາຍຸໄດ້ 47 ປີ ເປັນຄົນຫໍກ້າ ແລ້ວກໍມີນາງຍິງ ດອກອໍ້ ແນ່ເນາະ ນາງສາວດອກອໍ້ ອາຍຸໄດ້ 37 ປີ ນັ່ງມາຈອມຄ່ະ. ກຳໃນເຈົ້າໜ້າທີ່ເຂົາກໍກວດທັດດ້ວຍຕັ້ງຫຼັງ ຕັ້ງຫຼັງນັ້ນແທ້ກໍ ເຂົາໄດ້ມີອັນເຮ່ໄວ້ ເໝືອນຈັ່ງໜັງຕີຫັນແນວຄ່ະນະ. ເຜີວ່າເປີດດ້ວຍນີ້ກໍພົບທົບຫັນກົ້ນເນຍ 26 ກໍເຮັດແນວ 26 ກໍນີ້ເປັນກົ້ນເມືອງໂຮມຕຸມມຽນມາທັງໝົດນະຄ່ະ. ກຳໃນເຈົ້າໜ້າທີ່ເຂົານີ້ກໍຍ້ອນດ້ວຍວັດດ້ວຍໄຫວເນາະ ເຂົາກໍມີວັດໄຫວແດ່ ເຈົ້າໜ້າທີ່ເຂົາເຮັດຈັ່ງໃດເຮັດແລ ກໍໄດ້ເລີຍວ່າເຂົານີ້ເປັນຄົນທີ່ເຂົ້າເມືອງອຳຈອມປັກເປິງໝາຍມີເຮັດໃນຄ່ະ. ກຳໃນເຈົ້າໜ້າທີ່ເຂົານີ້ກໍເລີຍຕ້ອງຖາມທີ່ນາຍສາມັນຄ່ະເນາະ ກໍເລີຍຮູ້ວ່າ ຄົນເຈົ້ານາຍຄ່ະເນາະ ພີ່ນ້ອງແຮງການຍານເມືອງໃນ ລຸກມາທີ່ຕາກົງ ເມືອງໂຮມຕຸມມຽນມາເນາະ ລັກລອມໄປຕາງຂ້າມມາຕາງແດນດິນເຮັດໃນນັ້ນນະ. ເຜີວ່າມາເຖິງທາງຝັ່ງເມືອງໄທແລ້ວນີ້ກໍ ມັນໄດ້ມີເປັນທີ່ເປັນທີ່ຄ່ະເນາະ ໄປລິນເຮ ຂຶ້ນເຮືອເຮ ວ່າສັງວ່າຈັ່ງໃດ ເຂົາໄປລິນມາເນາະ ໄປຕາງມາເຮ ແລ້ວກໍມາຂຶ້ນເຮືອເຮ ຂຶ້ນເຮືອແລ້ວກໍ ຊ້ຳມາທີ່ຝັ່ງທີ່ວານຂະໜູນຄຣີ ເອິງປີລັອກ ເຈເວງທອງຜາພົມ ສືບນັ້ນນີ້ກໍ ອັນຂາສອງກໍເນຍຄ່ະ ນາຍສາມັນ ແລະ ທັງນາງສາວດອກອໍ້ເນຍຄ່ະ ກໍເອົາກ້າເສຍແລະ ກວ່າຮັບເຂົາໃນເນາະ ເປີຕາເຕ ກວ່າສົ່ງທີ່ເຈດອນຊົນບູລີ ເຮັດຈັ່ງໃດຄ່ະ. ເຂົາໄລ່ປັນກ້າມັນໃນໜຶ່ງກໍໄລ່ໃນ 25,000 ວາດໃຫ້ແດ່ ເພາະວ່າກວ່າສົ່ງເຂົາເຖິງທີ່ແລ້ວກໍ ເຂົາກໍໄດ້ຈ່າຍເງິນປັນ 25,000 ນະ ເຮັດຈັ່ງໃດນະ. ຂ້ອຍກະວ່າທຸກຢ່າງເຈົ້າໜ້າທີ່ເຂົາຕິງຍອບແປດເສກ່ອນນະຄ່ະ. ສືບນັ້ນເຈົ້າໜ້າທີ່ເຂົານີ້ກໍໄດ້ເອົາໂຕເຈົ້າເຂົາໃນສົ່ງກວ່າທີ່ໂຮງຜະລິດເສຍ ກໍໄດ້ໄຕ່ເງິນລອງ ໄຕ່ເງິນຄົນກ່ຽວຂ້ອງເສຍ ກໍໄດ້ປັນຕົວຕາມກວ່າຈຳໜັງປັກເປິງໝາຍມີວັນເມືອງມີນັ້ນວ່ານະຄ່ະ. ຂໍ້ມູນໃນກໍຄ່ະ ໄດ້ໄປມາທີ່ຫ້ອງການຂ່າວມະຕິຊົນອອກໄວ້ນະຄ່ະເນາະ. ອອກເມື່ອຫຼຽວໃນຂ່າວງາວລອງຕິງຍອບແຮງການວ່າສັງວ່າຈັ່ງໃດກໍມີຢູ່ເຄືອໆໃຫຍ່ໆຄ່ະເນາະ. ເມື່ອກູປອກແຕ່ກໍເຮົາຂ້າມພໍສຸໄດ້ຍິນຄ່ະນະ ອັນລົງມາທີ່ຕາກົງນັ້ນນະເນາະ. ກໍກະວ່າຂ່າວໂຫໃນແຕ່ກໍຄົນຈັ່ງໃດເຂົາລາດວ່າເຂົາລົງມາທີ່ຕາກົງວ່າເຮັດໃນຄ່ະ ເປັນທີ່ຕັ້ງໃຈຕອນການຈະນະບູລີຄ່ະນະ ພີ່ນ້ອງເຮົາຄ່ະ. ອໍຄ່ະ ກຳໃນຄ່ະ ກໍໄດ້ຄ່ະຍ້ອນມາຕອບຕັ້ງຫັນເຖິງພີ່ນ້ອງຄ່ະອີກໜຶ່ງຄ່ະເນາະ. ມີພີ່ນ້ອງຄ່ະຫຼາຍໆກໍທີ່ອັນຕ້ອງຖາມມາກ່ຽວກັບໃນເລື່ອງແຮງການແນວຄ່ະ ຖາມມາຫຼາຍປອກແລ້ວແນ່ເນາະ. ຕອນທີໜຶ່ງໃນພີ່ນ້ອງຄ່ະ ຖາມວ່າ ເຮັດສັງແລ ເພາະວ່າເປັນຄົນແຮງການຄ່ະເນາະ ເພິ່ນໄດ້ໃກ້ຮ້ອງວ່າຕ່າງດ້າວ ເພາະວ່າເປັນຄົນນອກເມືອງວ່າສັງວ່າຈັ່ງໃດ ເພິ່ນຮ້ອງຕ່າງຊາດເນາະ ເຮັດໃນນັ້ນນະເນາະ. ກໍຫຼາຍໆກໍມີຄວາມຖາມເຮັດຈັ່ງໃດຄ່ະນະ. ອັນແຕ່ມັນແນ່ຂໍ້ຄວາມອັນວ່າຕ່າງດ້າວໃນນັ້ນ ບາງປອກເຂົາ ບາງປອກໃນຄົນນອກເມືອງກໍ ເຂົາກໍໃຊ້ຢູ່ເໝືອນກັນນະຄ່ະເນາະ. ມັນກໍປອງວ່າເປັນຄົນທີ່ນອກເມືອງວ່າສັງວ່າຈັ່ງໃດ ເຮັດໃນນັ້ນນະເນາະ. ແລ້ວແລະຂ້າກໍໄດ້ຍິນເພິ່ນມາອົບໂອ້ກັນຄ່ະເນາະ ເໝືອນດັ່ງວ່າ ເພາະວ່າຕ່າງຊາດໃນຫ້ຳເໝືອນຈັ່ງວ່າຫຼີຖອມອີກໜຶ່ງຈັ່ງຊີ້ເນາະ. ເຂົາກໍລາດວ່າ ເພາະວ່າເປັນຄົນນອກເມືອງນັ້ນນະເນາະ ຄົນນອກເມືອງ ຄົນຕ່າງວັນຕ່າງເມືອງທີ່ອັນເຂົາມາແອ່ວມາຈາກຄົນເມືອງວັນຕົກວ່າສັງວ່າຈັ່ງໃດໃນ ເພິ່ນມາໃນຊ້ຳເພິ່ນເອົາເງິນໃຫ້ແລະມາຈ່າຍເນາະ ມາກິນມາຈ່າຍ ກາຢູ່ກາກິນການອນເງິນເຂົານັ້ນຂະນະເນາະ. ເພາະວ່າເປັນແຮງການໃຫ້ອັນເຂົາມາໃນຊ້ຳ ເພາະວ່າຊື່ໆກໍເປັນມາຫາເງິນ ມາຫາເງິນຫາທອງໃຫ້ແໜ ມາເຮັດການວ່າຈັ່ງໃດໃຫ້ແໜນັ້ນນະເນາະ. ກໍກະວ່າທີ່ປອງຄວາມໝາຍມັນແຕ່ກໍ ມັນກໍໄຄເໝືອນກັນເນາະ ນະ ຕ່າງດ້າວໃນນັ້ນນະເນາະ. ອໍຄ່ະ ປຍ ກໍແທງຕອນໜຶ່ງຄ່ະເນາະ. ເມື່ອຫຼຽວໃນພີ່ນ້ອງເຂົາກໍມີຄວາມຖາມວ່າ ເພິ່ນຫັນເຖິງແຮງການຈັ່ງໃດໃນ ກໍເພາະວ່າມາດ້ວຍເມື່ອຫຼຽວແລ ເມື່ອກູປອກໃນກໍ ມັນກໍໄດ້ເບິ່ງກັນອີກໜຶ່ງຄ່ະເນາະ. ເມື່ອກູປອກໃນ ເພາະວ່າເປັນແຮງການຍານເມືອງໃນ ກໍໄດ້ເປັນຄົນວານຄ່ະເນາະ ມາເຮັດການຫາເງິນວ່າສັງວ່າຈັ່ງໃດ ກຳຊື້ໃຫ້ແໜເນາະ. ແກ່ກະວ່າພອງຍາມເມື່ອຫຼຽວໃນຊ້ຳໃນ ມັນກໍມີເຈ້ນະຄ່ະເນາະ ທີ່ອັນມາໃນຄ່ະ ວາຍຫຼັງເສຍຍຶດອານາອຳນາດໃນ ກໍມີຄົນເຂົ້າມາຕັ້ງນຳ ເໝືອນດັ່ງວ່າຄົນໜຸ່ມວ່າຄົນເຍົາກຽງ ຄົນຫັງເຂົາຈັ່ງໃດກໍມານຳແຮງນະເນາະ. ເມື່ອແຕ່ມັນໃນແຕ່ກໍເພິ່ນຍັງຍອງອ້າມກັນຄ່ະ ເພິ່ນວ່າ ໂອ້ ຄົນໜຸ່ມ ຄົນກັດ ຄົນແຂນ ຄົນມີປັນຍາ ເພິ່ນມາ ເພິ່ນເຂົ້າມານັ້ນນະເນາະ ເໝືອນຈັ່ງວ່າມາຫາເຮັດການວ່າສັງວ່າໃນ ກໍຫຼີອ້າມໜ້າ ຍອງອ້າມໜ້ານັ້ນນະເນາະ. ເພິ່ນກໍວ່າເຮັດໃດ ກໍກະວ່າປານເມື່ອຫຼຽວຊ້ຳ ມັນມີບັນຫາຫຼາຍເຈົ້າຫຼາຍລອງມາຄ່ະນະ. ເຫັນແລ ຈັ່ງໜັງເຮົາຄາທີ່ຫັນຂ່າວງາວຢູ່ຕາເສນັ້ນຍາວຄ່ະເນາະ. ບາງປອກກໍ ຄົນທີ່ອັນມາໃນເມືອງນາງອົບໂອ້ກັນສຽງດັງຫາ ເປີດເພງຄວາມສຽງດັງຫາ ແລ້ວກໍຟິງຮີດຮອຍຄ່ະເນາະ ຟິງຢູ່ຟິງກິນອຳເມີນກັນຫາ ເຮັດໃຫ້ເນາະ ຄົນທີ່ອັນໄດ້ຮຽນຍາວຊັ້ນໃຫຍ່ຊັ້ນສູງ ຕັ້ງເມືອງໂຮມໂຕມຽນມາເຮ ແລ້ວກໍເຂົ້າມາໃນອັນຮຽນຮູ້ມາກໍເມີນກັນຫາ ສັງຫາ ເຮັດໃຫ້ເຮກໍ ມັນກໍມີລອງ ບາງພື້ນທີ່ກໍມີລອງປະຕິຄັດຖຽງກັນ ໝໍ້ກັນ ເຮັດຈັ່ງໃດເນາະ ມັນກໍວ່າ ຄົນທີ່ອັນຮຽນຍາວສັງສີແນວ ເຂົາທາງໃຫຍ່ໂຕ ເຂົາໜາກູສາມແສນເປິງ ເຂົາດອກວ່າເຂົາທົບແມ່ນໝົດ ເຮັດໃຫ້ກໍ ມື້ຫຼຽວກໍ ມັນກໍເຮັດໃຫ້ເພິ່ນກໍບໍ່ທາງໃຫຍ່ ເຮັດໃຫ້ນັ້ນຂະໜາດເນາະ ເງົາລາຍມັນໃນໃດກໍເປັນເຮັດໃຫ້ ຍ້ອນເພາະວ່າສື່ມັນກໍອອກຢູ່ກູ້ວັນຈັ່ງໃດເນາະ ກໍຈຶ່ງຫືກໍລີຄ່ະເນາະ ພີ່ນ້ອງຄ່ະ ອັນລຳລອງມັນແຕ່ກໍ ເພາະວ່າເຮົາຂາຍຢູ່ຈຳນຳປັກເປິງໝາຍມີ ໃນແຕ່ກໍ ມັນກໍໄດ້ໝາຍໃຈສັງໃນຂະເນາະ ຍິນຊົມກູກໍຄ່ະ ໝອຍສູງຄ່ະ.